ܒܥܒܕܬܐ ܒܐܣܬܪܬܝܓܝܘܬܐ ܐܬܪܝܬܐ ܩܐ ܥܕܬܐ ܘܒܣܢܕܬܐ ܘܡܡܨܝܬܐ ܒܓܒܐ ܟܢܘܫܝܝܐ ܘܚܘܠܡܢܝܐ، ܥܒܕ ܠܗ ܣܝܥܬܐ ܐܬܪܝܬܐ ܩܐ ܥܕܬܐ ܒܣܘܝܥܐ ܥܡ ܫܒܟܐ ܕܝܘܕܥܐ ܥܝܪܩܝܐ ܒܝܬ ܦܘܠܚܢܐ ܝܘܠܦܢܝܐ ܒܘܬ ܡܐܫܦܬܐ ܝܢ إسعافات أولية. ܘܗܕܪܗ ܡܢܝܢܐ ܡܢ ܝܨܝܦ̈ܐ ܟܕ ܦܝܫ ܠܗܘܢ ܡܘܩܪܒܐ ܝܕܥܬܐ ܐܣܝܐ ܒܘܬ ܐܘܪܚܐ ܕܫܩܠܝ ܗܘܘ ܥܡ ܐܝܟܢܝܘܬܐ ܡܠܝܙܢ̈ܐ، ܘܐܗܐ ܒܬ ܡܥܙܙ ܡܢ ܡܪܕܘܬܐ ܕܚܘܠܡܢܐ ܟܢܘܫܝܝܐ. طبعا الشكر والتقدير لشبكة الإعلام العراقية باستضافتنا لتقديم ندوة في الإسعافات الأولية. ܬܘܕܝ ܠܫܒܟܐ ܕܝܘܕܥܐ ܥܝܪܩܝܐ ܕܩܡ ܝܗܒܝ ܠܢ ܦܘܪܣܐ ܕܡܩܪܒܚ ܐܡܘܪܝܐ ܒܘܬ ܐܘܫܦܐ ܫܪܘܝܐ. ܘܐܚܢܢ ܐܝܟ ܡܛܟܣܬܐ ܕܐܝܙܓܕܐ ܕܚܝܘܬܐ، ܢܝܫܢ ܝܠܗ ܡܬܒܬܐ ܕܬܚܘܡܐ ܘܡܕܘܥܐ ܒܘܬ ܡܠܘܐܐ ܕܐܘܫܦܐ ܫܪܘܝܐ. ܘܡܠܦܬܐ ܕܫܩܠܝ ܗܘܘ ܥܡ ܓܕܫ̈ܐ ܕܗܘܝ ܓܘ ܥܠܘܠܐ ܐܘ ܒܬ̈ܐ، ܘܡܩܪܒܬܐ ܕܡܘܕܥܢܘܬܐ ܬܪܝܨܐ ܒܘܬ ܚܘܠܡܢܐ. ܘܡܫܘܪܪܗ ܥܒܘܕܐ ܕܐܗܐ ܒܝܬ ܦܘܠܚܢܐ ܝܠܗ ܚܕ ܬܪܡܝܬܐ ܕܢܝܫܗ ܝܠܗ ܡܙܝܕܬܐ ܕܫܘܝܐ ܕܥܝܪܘܬܐ ܚܘܠܡܢܝܐ ܓܒ ܢܫ̈ܐ، ܘܡܡܨܝܬܝܗܝ ܠܩܢܝܬܐ ܕܡܗܝܪܘܬܐ ܩܐ ܚܝܘܬܐ ܝܘܡܝܬܐ. ܘܐܦ ܡܘܚܙܐ ܠܗܘܢ ܐܢܢܩܝܘܬܐ ܕܐܡܝܢܘܬܐ ܕܗܕܟܐ ܚܘܦܛ̈ܐ ܕܡܗܝܪܝ ܒܒܢܝܬܐ ܕܟܢܘܫܝܐ ܒܘܫ ܡܪܐ ܥܝܪܘܬܐ ܘܡܨܝܢܐ ܠܟܠܝܐ ܒܦܬܐ ܕܣܘܝܦ̈ܐ ܚܘܠܡܢܝ̈ܐ، ܕܝܠܢܐܝܬ ܒܐܝܟܢܝܘܬܐ ܕܣܢܩܝ ܡܕܪܡܢܬܐ ܒܓܠܕܘܬܐ ܘܒܐܘܪܚܐ ܛܒܬܐ. تنفيذا للاستراتيجية الوطنية للمرأة العراقية محور الحماية ومحور التمكين. ܠܡܬܡܘܡܐ ܐܣܬܪܬܝܓܝܘܬܐ ܐܬܪܝܬܐ ܕܥܕܬܐ ܥܝܪܩܝܬܐ، ܥܒܕܐ ܝܠܗ ܣܗܡܐ ܕܨܒܘܬܐ ܕܥܕܬܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ ܐܗܐ ܐܡܘܪܝܐ ܒܘܬ ܐܘܫܦܐ ܫܪܘܬܐ ܒܥܘܕܪܢܐ ܥܡ ܡܛܟܣܬܐ ܕܐܝܙܓܕܐ ܕܚܝܘܬܐ ܠܚܘܠܡܢܐ ܓܘܢܝܐ. ܘܚܙܝܐ ܝܘܚ ܕܐܗܐ ܐܡܘܪܝܐ ܪܒܐ ܝܠܗ ܐܢܢܩܝܐ ܩܐ ܥܕܬܐ، ܟܕ ܐܝܬ ܠܗ ܓܪܐ ܓܘܪܐ ܓܘ ܒܝܬܐ ܘܒܝܬܘܬܐ، ܘܐܦ ܓܘ ܦܘܠܚܢܐ، ܠܗܕܟܐ ܝܠܗ ܗܘ ܡܐܫܦܢܐ ܩܕܡܝܐ. طبعا هذه الورشة جدا مهمة، خصوصا للنساء اللي ܗܠܒܬ ܐܗܐ ܐܡܘܪܝܐ ܪܒܐ ܝܠܗ ܐܢܢܩܝܐ ܚܕ ܡܐ ܩܐ ܢܫ̈ܐ، ܕܟܐ ܚܙܝ ܗܕܟܐ ܓܕܫ̈ܐ ܪܒܐ ܓܘ ܒܝܬܐ ܐܝܟ ܓܕܫ̈ܐ ܕܝܩܕܐ ܩܐ ܛܘܦܣܐ ܕܫܒܪܐ ܝܩܕ، ܠܗܕܟܐ ܐܗܐ ܐܡܘܪܝܐ ܪܒܐ ܒܗܘܐ ܐܢܢܩܝܐ ܐܠܗ. ܟܕ ܓܪܓ ܐܢܝ ܡܘܕܥܢܘܬܐ ܟܠܢ ܝܕܥܚ ܠܗܘܢ ܘܝܕܥܚ ܕܐܟܝ ܫܩܠܚ ܘܝܗܒܚ ܡܢܝܗܝ، ܩܕ ܡܨܚ ܢܛܪܚ ܠܦܪܨܘܦܐ ܕܪܒܢܐ ܗܠ ܕܦܐܫ ܡܡܛܝܐ ܠܒܝܬ ܟܪܝܗ̈ܐ. ܡܢ ܒܝܬ ܕܪܫܐ ܝܘܕܥܝܐ ܒܫܒܟܐ ܕܝܘܕܥܐ ܥܝܪܩܝܐ، ܘܐܗܐ ܒܝܬ ܦܘܠܚܢܐ ܐܢܢܩܝܐ ܒܘܬ ܕܪܡܢܬܐ ܩܕܡܝܬܐ ܝܢ إسعافات أولية. ܡܪܝܡ ܐܫܘܪ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.